ܡܘܚܒ̈ܝ، ܐܚܘܢܘ̈ܬܝ، ܚܬܘ̈ܬܝ، ܫܠܡܐ ܘܚܘܒܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܗܘܐ ܥܡ ܟܠܘܟܘܢ. ܩܕܡܬܐ ܕܟܠܘܟܘܢ ܗܘܝܐ ܒܪܝܟܬܐ ܒܕܐܗܐ ܝܘܡܐ ܒܪܝܟܐ. ܐܘܐ ܚܕܒܫܒܐ، ܝܢ ܐܘܐ ܫܒܘܥܐ ܕܥܒܝܪܢ ܓܘܗ، ܦܐܫ ܩܪܝܐ ܫܒܘܥܐ ܕܐܠܝܐ. ܗܘ ܚܕܒܫܒܐ ܩܕܡܝܐ ܕܐܠܝܐ، ܦܝܫܐ ܥܐܕܐ ܕܨܠܝܒܐ، ܘܒܬܪ ܕܗܝܓܗ ܫܒܘܥܐ ܕܡܪܝ ܡܘܫܐ، ܘܒܬܪ ܕܗܝܓܗ ܒܡܛܝܐ ܝܘܚ ܠܩܘܕܫ ܥܕܬܐ. ܘܥܕܬܐ ܝܠܗ ܡܘܬܒܬܐ ܐܗܐ ܐܢܝ ܫܒܘܥ̈ܐ ܝܢ ܐܢܝ أسابيع. ܐܗܐ ܥܕܢܐ ܐܚܪܝܬܐ ܝܠܗ ܟܐ ܝܗܒܐ ܡܠܦܢܘܬܐ ܕܥܕܬܐ ܟܕ ܐܗܐ ܥܕܢܐ ܝܠܗ ܗܝ ܥܕܢܐ ܐܚܪܝܬܐ، ܗܝ ܥܕܢܐ ܐܚܪܝܬܐ ܡܢ ܩܕܡ ܐܬܝܬܐ ܕܡܪܢ ܝܫܘܥ ܡܫܝܚܐ. ܗܘ ܙܒܢܐ ܐܚܪܝܐ ܡܢ ܩܕܡ ܐܬܝܬܐ ܕܡܪܢ ܝܫܘܥ ܡܫܝܚܐ. ܡܢ ܩܕܡ ܕܐܬܐ ܡܪܢ ܝܫܘܥ ܡܫܝܚܐ، ܟܬܝܒܐ ܝܠܗ ܩܕ ܒܪ ܐܒܕܢܐ، ܐܢܛܝܟܪܝܣܛܘܣ، ܕܪܩܘܒܠܝܐ ܕܡܫܝܚܐ، ܕܪܩܘܒܠܝܐ ܕܥܕܬܐ ܕܡܫܝܚܐ، ܒܬ ܩܐܡ ܓܘ ܥܠܡܐ ܘܒܬ ܓܪܘܣ ܘܒܬ ܡܚܠܢ ܘܒܬ ܗܘܐ ܕܪܩܘܒܠ ܥܕܬܐ ܘܒܬ ܗܘܐ ܕܪܩܘܒܠ ܕܝܘܠܦܢܐ ܕܐܠܗܐ ܘܟܠܗ ܡܗܘܡܢ̈ܐ ܕܥܕܬܐ. ܒܬ ܡܚܐ ܕܪܩܘܒܠ ܕܝܗܝ ܒܙܒܢܐ ܐܚܪܝܐ ܩܕ ܐܡܪ ܐܚܪܢܐ ܐܢܐ ܝܘܢ ܘܟܠ ܡܢܕܝ ܠܝܬܢ ܐܠܗܐ، ܐܢܐ ܝܘܢ ܡܟܡܠܢܐ ܕܟܠ ܡܢܕܝ ܕܝܠܗ ܟܬܝܒܐ. ܒܬ ܡܚܐ ܐܢܛܝܟܪܝܣܛܘܣ ܝܥܢܝ مقاوم ܝܢ مضاد ܝܢ ضد المسيح ܕܩܐܡ ܒܙܒܢܐ ܐܚܪܝܐ. ܘܓܘ ܓܠܝܢܐ، رؤيا ܕܝܘܚܢܢ، ܟܬܒܐ ܕܓܠܝܢܐ، ܓܘ ܩܦܠܐܘܢ ܕ11، ܝܠܗ ܗܡܙܘܡܐ ܒܘܬ ܬܪܝ ܣܗܕ̈ܐ، ܒܘܬ ܬܪܝ شهود، ܒܬ ܐܬܝ ܡܢ ܩܕܡ ܕܐܬܐ ܡܫܝܚܐ. ܐܘܢ ܕܝܠܝܬ̈ܐ ܝܢ ܦܘܠܚܢ̈ܐ ܕܝܗܝ، ܕܐܢܝ ܬܪܝ ܕܝܢܐ ܡܚܙܘܝܐ ܘܕܝܢܐ ܡܕܘܥܐ ܡܘܕܝ ܒܬ ܦܠܚ، ܒܐܡܪܐ ܝܠܗ ܢܒܝܘܬܐ، نبوءة ܐܝܬܠܗ، ܘܐܝܬܠܗ ܚܝܠܐ ܩܕ ܡܟܠܐ ܡܛܪܐ ܠܐ ܨܠܝܐ. ܐܝܬܠܗ ܫܘܠܛܢܐ ܩܕ ܦܩܕ ܩܕ ܫܡܝܐ ܩܕ ܠܐ ܡܨܠܐ ܡܛܪܐ. ܘܗܪ ܒܕܗܝ ܥܕܢܐ ܗܘ ܣܗܕܐ ܐܚܪܢܐ ܐܝܟ ܟܬܒܐ ܕܓܠܝܢܐ ܡܕܘܥܐ ܝܠܗ ܩܕ ܐܝܬܠܗ ܫܘܠܛܢܐ ܩܕ ܡܚܕܪ ܠܗܘܢ ܡܝ̈ܐ ܠܕܡܐ. ܐܗܐ ܦܘܠܚܢܐ ܕܕܒܩ ܠܗ ܡܛܪܐ ܡܢ ܫܡܝܐ ܘܡܘܚܕܪ ܠܗ ܡܝ̈ܐ ܠܕܡܐ، ܝܢܐ ܬܪܝ ܦܪ̈ܨܘܦܐ ܝܢ ܬܪܝ ܦܠܚ̈ܐ ܕܡܪܝܐ ܦܠܝܚܐ ܝܢܐ. ܚܕ ܝܠܗ ܐܠܝܐ ܢܒܝܐ، ܗܝ ܥܕܢܐ ܡܘܟܠܝ ܠܗ ܡܛܪܐ، ܠܐ ܫܒܩ ܠܗ ܩܕ ܨܠܝܐ، ܒܪܙܐ ܗܘܐ ܠܗ. ܘܐܘܦ ܙܐ ܡܘܫܐ ܢܒܝܐ، ܗܝ ܥܕܢܐ ܕܡܘܚܕܪ ܠܗ ܡܢ ܡܚܝܬܐ ܕܐܠܗܐ ܡܚܝ ܠܗ ܩܐ ܒܢܝ̈ ܦܪܥܘܢ، ܡܨܪ̈ܝܐ، ܚܕ ܡܢܗ ܝܗܘܐ ܫܚܠܦܬܐ ܕܡܝ̈ܐ ܠܕܡܐ. ܦܒܐܡܪܐ ܝܢܐ ܡܢ ܩܕܡ ܕܐܬܐ ܡܪܢ ܝܫܘܥ ܡܫܝܚܐ، ܐܠܝܐ ܒܬ ܐܬܐ ܕܪܩܘܒܠ ܐܢܛܝܟܪܝܣܛܘܣ، ܕܪܩܘܒܠ ܕܗܝ ܥܕܢܐ ܕܦܪܣܐ ܐܗܐ ܡܚܝܬܐ ܕܪܩܘܒܠ ܕܥܕܬܐ، ܗܘ ܒܪ ܐܒܕܢܐ ܐܬܐ ܡܚܐ ܕܪܩܘܒܠ ܥܕܬܐ، ܒܛܠ ܟܠ ܚܕ ܡܢܕܝ، ܘܐܗܐ ܡܢܕܝ ܝܘܚ ܒܚܙܝܐ ܐܕܝܘܡ ܝܘܡܐ، ܒܪܓܫܐ ܝܘܚ ܒܝܗ. ܐܗܐ ܐܢܛܝܟܪܝܣܛܘܣ، ܐܗܐ ܒܪ ܐܒܕܢܐ، ܝܢ ܐܘ ܕܝܠܗ ܕܪܩܘܒܠ ܕܡܫܝܚܐ ܘܥܕܬܐ ܕܡܫܝܚܐ، ܐܗܐ ܠܐ ܝܠܗ ܚܕ ܦܪܨܘܦܐ ܕܟܠܐ ܘܗܡܙܡ، ܝܠܗ ܬܚܡܢܬܐ ܦܝܫܐ ܦܪܝܣܬܐ ܓܘ ܐܢܫ̈ܐ. ܒܚܙܝܐ ܝܬܘܢ ܐܚܢܢ ܒܪܓܫܐ ܝܘܢ، ܐܘܦ ܐܚܬܘܢ ܒܪܓܫܐ ܝܬܘܢ ܡܢܝ، ܐܕܝܘܡ ܝܘܡܐ ܒܚܙܝܐ ܝܘܚ ܩܕ ܚܕܐ ܬܚܡܢܬܐ ܕإلحاد ܝܠܗ ܓܪܘܘܣܐ ܓܘ ܐܢܫ̈ܐ ܘܓܘ ܒܢܘܢ̈ܢ ܘܒܢܬܢ، ܐܢܝ ܕܡܕܘܥܐ ܝܢܐ ܐܚܪܢܐ ܠܝܬ ܐܠܗܐ، ܒܗܘܢܢ ܡܨܚ ܥܒܕܚ ܟܠ ܚܕ ܡܢܕܝ، ܐܚܢܢ ܡܨܚ ܕܪܚ ܫܠܡܐ، ܡܕܘܥܐ ܝܢܐ ܩܕ ܟܠܗ ܣܒܒ̈ܐ ܕܝܢܐ ܦܠܫܐ ܘܕܝܢܐ ܟܘܬܫܐ ܗܘܝܐ ܝܢܐ ܬܘܕܝܬܐ، ܘܚܘܚܐ ܝܢܐ ܟܠܗ ܬܘܕܝܬ̈ܐ ܓܘ ܚܕܕܐ ܡܢ ܡܫܝܚܝܘܬܐ ܘܒܙܕܥܐ ܝܘܚ. ܘܒܬ ܐܬܐ ܗܘ ܝܘܡܐ، ܣܒܒ ܐܢ ܠܐ ܐܬܐ ܗܘ ܝܘܡܐ ܠܐ ܐܬܐ ܐܬܝܬܐ ܕܡܪܢ ܝܫܘܥ ܡܫܝܚܐ. ܒܬ ܐܬܐ ܗܘ ܝܘܡܐ ܗܝ ܥܕܢܐ ܕܒܝܫܬܐ ܓܪܘܣܐ ܒܐܡܪܐ ܦܪܩ ܠܗ، ܗܠ ܐܟܐ ܠܐ ܗܘܐ ܬܘܕܝܬܐ. ܒܙܕܥܐ ܝܘܚ ܡܢ ܕܗܘ ܝܘܡܐ ܕܐܬܐ ܐܡܪܝ ܩܐ ܕܝܢ ܐܘܦ ܪܙܐ ܠܐ ܥܒܕܝܬܘܢ. ܗܝܟ ܚܕ ܒܘܬ ܬܘܕܝܬ̈ܐ ܠܐ ܡܨܘܬ. ܩܘܪܒܢܐ ܠܐ ܥܒܕܝܬܘܢ، ܣܒܒ ܐܗܐ ܟܬܝܒܐ ܝܠܗ ܩܕ ܒܬ ܡܒܛܠܝ ܩܘܪܒܢܐ، ܒܬ ܡܚܝ، ܒܬ ܫܡܛܝ ܡܕܒܚܐ، ܘܕܐܬܐ ܐܗܐ ܐܢܛܝܟܪܝܣܛܘܣ، ܒܐܡܪܐ ܒܕܗܝ ܥܕܢܐ ܡܫܝܚܐ ܠܐ ܫܒܩ ܠܗ ܥܕܬܐ ܕܝܗ، ܡܫܕܪ ܐܠܝܐ ܩܕ ܡܢܕܪܫ ܐܠܝܐ ܡܕܥ ܒܘܬ ܡܫܝܚܐ، ܡܕܥ ܒܘܬ ܗܝܡܢܘܬܐ، ܘܗܝ ܥܕܢܐ ܡܘ ܒܬ ܗܘܐ، ܒܬ ܗܘܐ ܡܢܕܪܫ ܙܪܩܬܐ ܩܐ ܕܗܘ ܨܠܝܒܐ ܕܡܪܢ ܝܫܘܥ ܡܫܝܚܐ. ܩܐ ܗܕܟ ܥܒܕܝܚ ܠܗ ܥܐܕܐ ܕܨܠܝܒܐ، ܒܬܪ ܕܐܝܓܗ ܒܐܬܝܐ ܝܠܗ، ܝܠܗ ܩܪܡܬܐ. ܐܠܝܐ، ܐܢܫ̈ܐ ܒܕܐܗܐ ܫܒܘܥܐ ܐܢܫ̈ܐ ܨܝܡܝ، ܗܙܪܝ ܠܗ ܓܢܝܗܝ، ܣܒܒ ܡܘ؟ ܣܒܒ ܩܘܪܒܐ ܥܕܢܐ ܒܬ ܐܬܐ ܡܫܝܚܐ، ܒܬ ܙܪܩ ܨܠܝܒܐ ܕܡܪܢ ܝܫܘܥ ܡܫܝܚܐ ܓܘ ܫܡܝܐ، ܟܠ ܐܢܝ ܕܝܢܐ ܗܙܪ ܒܬ ܡܣܩ ܠܗܘܢ ܗܝ ܥܕܢܐ ܕܐܬܐ ܚܬܢܐ ܫܡܝܢܐ ܘܡܣܩ ܠܗ. ܘܐܗܐ ܥܕܢܐ ܕܩܘܕܫ ܥܕܬܐ ܐܚܪܝܐ، ܗܝ ܥܕܢܐ ܒܬ ܡܣܩ ܠܗ ܥܕܬܐ ܕܝܗ ܠܫܡܝܐ، ܘܬܡܐ ܟܠܗ ܒܬ ܗܘܝ ܡܩܘܕܫ̈ܐ ܘܒܚܝܐ ܬܚܘܬ ܛܠܢܝܬܐ ܕܡܪܢ ܝܫܘܥ ܡܫܝܚܐ. ܩܐ ܗܕܟ ܐܘܐ ܫܒܘܥܐ ܕܐܠܝܐ ܢܒܝܐ ܝܠܗ ܚܕܐ ܗܙܪܬܐ، ܚܕܐ ܥܕܢܐ ܐܢܫ̈ܐ ܟܐ ܨܝܡܝ ܠܗ، ܐܠܗܐ ܩܒܠ ܠܗ ܩܕ ܗܙܪܝ ܓܢܝܗܝ، ܣܒܒ ܡܫܝܚܐ ܒܬ ܐܬܐ ܩܘܪܒܐ ܥܕܢܐ ܘܝܠܗ ܓܘ ܚܘܬܡܐ ܕܚܝܘܬܐ ܕܙܒܢܐ ܕܥܠܡܐ ܕܗܘܐ ܓܘ ܕܐܗܐ ܒܪܝܬܐ. ܩܐ ܗܕܟ ܐܢܫܐ ܗܘܐ ܗܙܪ، ܐܢܫܐ ܗܘܐ ܟܠ ܥܕܢܐ ܒܨܘܡܐ ܘܒܨܠܘܬܐ. ܐܠܗܐ ܩܒܠ ܠܗ ܡܢ ܟܠ ܐܢܝ ܕܨܝܡܝ، ܘܐܠܗܐ ܩܒܠ ܠܗ ܨܠܘ̈ܬܐ ܕܟܠܢ ܡܘܚܒ̈ܝ، ܕܡܨܚ ܕܥܪܚ ܠܡܪܢ ܘܦܪܘܩܢ ܝܫܘܥ ܡܫܝܚܐ. ܐܗܐ ܚܕ ܡܢܕܝ ܗܘܡܙܡ ܠܝ ܩܐ ܕܝܘܟܘܢ ܒܘܬ ܕܐܢܝ ܫܒܘܥ̈ܐ ܥܕܢܐ ܕܐܬܝ ܩܐ ܕܝܘܟܘܢ ܒܬ ܝܕܥܝܬܘܢ ܡܘܕܝ ܝܠܗ. ܥܕܢܐ ܕܐܡܪܚ ܫܒܘܥܐ ܕܐܠܝܐ ܢܒܝܐ ܕܡܪܝ ܡܘܫܐ، ܣܒܒ ܙܒܢ̈ܐ ܐܚܪ̈ܝܐ ܐܢܝ ܒܬ ܡܒܝܢܝ ܘܡܗܐ ܩܕܡ ܕܐܬܐ ܡܪܢ ܝܫܘܥ ܡܫܝܚܐ. ܡܘܚܒ̈ܝ، ܐܘܢܓܠܝܘܢ ܕܐܕܝܘܡ ܕܩܪܐ ܠܢ ܩܐ ܕܝܘܟܘܢ ܕܝܗܘܐ ܐܘܢܓܠܝܘܢ ܕܠܘܩܐ ܡܢ ܩܦܠܐܘܢ 18 ܡܢ ܓܪܓܐ ܕ35 ܘܗܠ ܦܪܩܬܐ، ܐܘܦ ܙܐ ܩܦܠܐܘܢ ܕ19 ܡܢ ܡܢܝܢܐ ܕ1 ܗܠ 11. ܬܪܝ ܩܨܬ̈ܐ ܝܢ ܬܪܝ ܦܘܠܚܢ̈ܐ ܡܪܢ ܝܫܘܥ ܡܫܝܚܐ ܩܡ ܦܠܚ ܠܗܘܢ، ܥܕܢܐ ܕܝܗܘܐ ܦܝܕܐ ܝܢ ܥܕܢܐ ܕܝܗܘܐ ܒܥܒܪܐ ܓܘ ܐܝܪܝܚܘܢ، ܚܕ ܓܒܪܐ ܣܡܝܐ ܢܦܝܠܐ ܥܠ ܡܪܙܐ ܕܐܘܪܚܐ، ܩܪܝܐ ܝܠܗ ܒܚܕ ܩܠܐ، ܨܪܚܐ ܝܠܗ: ܝܐ ܒܪܘܢܐ ܕܕܘܝܕ، ܡܪܚܡ ܥܠܝ. ܡܪܢ ܒܟܠܝܐ ܝܠܗ، ܒܐܡܪܐ ܝܠܗ ܩܐ ܕܝܗ: ܡܘ ܒܥܝܬ ܥܒܕܢܘܟ؟ ܐܡܝܪܗ: ܒܥܝܢ ܚܙܢ. ܐܡܝܪܗ: ܗܝܡܢܘܬܘܟ ܩܡ ܡܚܝܐ ܠܘܟ، ܚܙܝ. ܒܐܡܪܐ ܙܝܠ ܠܗ ܒܬܪ ܡܪܢ ܝܫܘܥ ܡܫܝܚܐ، ܡܫܘܪܐ ܠܗ ܡܫܒܘܚܐ. ܘܒܦܝܕܐ ܒܦܠܛܐ ܡܢ ܐܝܪܝܚܘܢ ܒܐܙܠܐ، ܕܐ ܚܕܐ ܩܘܡܬܐ ܐܚܪܬܐ ܝܢ ܚܕܐ ܩܨܬ ܐܚܪܬܐ ܡܕܟܘܪܐ ܝܠܗ ܩܐ ܕܝܢ ܐܘܢܓܠܝܘܢ. ܐܝܬ ܗܘܐ ܚܕ ܐܢܫܐ ܫܡܗ ܙܟܝ، ܐܗܐ ܝܗܘܐ ܪܒ ܡܟܣ̈ܐ، ܝܗܘܐ ܓܘܪܐ ܕܡܟܣ̈ܐ، رئيس الجباة الضرائب. ܝܗܘܐ ܓܘܪܐ ܕܝܗ، ܟܪܝܐ ܝܗܘܐ ܒܩܘܡܬܐ، ܒܥܝܐ ܗܘܐ ܕܚܙܐ ܗܘܐ ܩܐ ܡܪܢ ܝܫܘܥ ܡܫܝܚܐ، ܠܐ ܝܗܘܐ ܒܡܨܝܐ، ܠܐ ܝܗܘܐ ܒܝܕܥܝܐ. ܬܘܚܡܢܗ ܙܝܠ ܠܗ ܡܫܝܚܐ ܡܐܟܐ ܒܬ ܐܙܠ، ܥܪܩ ܠܗ ܠܕܐ ܬܐܢܐ ܒܪܝܙܬܐ، ܣܩ ܠܗ ܠܐܝܠܢܐ، ܩܕ ܚܙܐ ܩܐ ܡܪܢ، ܩܕ ܒܥܐ ܬܦܩ ܒܝܗ، ܒܥܐ ܕܡܚܙܐ ܠܗ ܓܢܗ ܩܐ ܡܪܢ. ܡܪܢ ܒܦܝܕܐ ܬܡܐ ܓܫܘܩܐ ܝܠܗ ܒܝܗ، ܒܝܕܥܝܐ ܝܠܗ ܐܗܐ ܡܢܝ ܝܠܗ، ܙܟܝ ܝܠܗ، ܚܕ ܐܢܫܐ ܝܕܝܥܐ. ܬܨܠܝ ܙܟܝ، ܐܕܝܘܡ ܒܬ ܗܘܢ، ܘܠܝܬܐ ܝܠܗ ܡܪܢ ܕܗܘܢ ܓܘ ܒܝܬܘܟ. ܣܒܒ ܡܪܢ ܐܬܐ ܠܗ ܩܕ ܥܒܕ ܦܘܠܚܢܐ ܕܦܪܩ ܓܢܬ̈ܐ ܕܐܢܫ̈ܐ. ܨܠܐ ܠܗ، ܥܒܝܪܗ، ܝܬܒ ܠܗ ܓܘ ܒܝܬܐ، ܩܡ ܩܒܠ ܠܗ ܐܗܐ ܙܟܝ ܒܚܕܘܬܐ ܩܐ ܡܪܢ. ܩܡ ܠܗ ܙܟܝ ܐܡܝܪܗ ܩܐ ܡܪܢ: ܗܐ ܒܝܗܒܐ ܝܘܢ ܦܠܓܘܬܐ، ܝܥܢܝ ܦܠܓܐ ܕܩܢܝܢܐ ܕܝܝ ܒܝܗܒܢ ܩܐ ܡܣܟܢ̈ܐ، ܘܚܕ ܒܐܪܒܥܐ ܒܝܗܒܢ ܩܐ ܕܐܘܢ ܕܝܘܢ ܒܚܝܠܐ ܫܩܝܠܐ ܡܢܗ، ܣܒܒ ܐܢܝ ܝܕܥܝܬܘܢ ܒܚܝܠܐ ܫܩܠܝ، ܚܙܝܐ ܝܬܘܢ ܚܕ ܒܐܪܒܥܐ، ܝܥܢܝ ܡܒܝܘܢܐ ܝܥܢܝ ܛܠܒܝ ܗܘܘ ܚܕ ܗܘܐ ܕܪܝ ܗܘܘ ܬܠܬܐ، ܐܚܪܢܐ ܐܪܒܥܐ ܫܩܠ ܗܘܐ ܡܢܝܗܝ. ܕܪܝ ܗܘܘ ܚܝܠܐ، ܠܐ ܣܢܝ ܗܘܘ ܠܗ ܝܗܘܕܝ̈ܐ. ܡܪܢ ܒܐܡܪܐ ܝܠܗ: ܐܕܝܘܡ ܗܘܐ ܠܗ ܚܝ̈ܐ ܓܘ ܕܐܗܐ ܒܝܬܐ، ܘܐܘܦ ܐܗܐ ܝܠܗ ܒܪܘܢܐ ܕܐܒܪܗܡ. ܐܦܢ ܐܢܫ̈ܐ ܛܘܪܛܡ ܠܗ، ܐܝܢܐ ܡܪܢ ܠܐ ܓܫܩ ܠܗ ܐܢܝ، ܣܒܒ ܐܢܝ ܠܐ ܝܕܥܝ ܡܘܕܝ ܝܠܗ، ܩܐ ܡܘܕܝ ܝܠܗ ܐܬܝܐ ܡܪܢ ܝܫܘܥ ܡܫܝܚܐ. ܡܪܢ ܐܡܝܪܗ: ܐܕܝܘܡ ܗܘܐ ܠܗ ܚܝ̈ܐ ܓܘ ܕܐܗܐ ܒܝܬܐ. ܦܬܚ ܠܗ ܥܝܢ̈ܐ ܕܗܘ ܣܡܝܐ. ܕܐܟܝ ܐܢܐ ܩܢܢ ܚܝ̈ܐ ܐܒܕܝܢܝ̈ܐ؟ ܡܘܚܒ̈ܝ، ܝܕܥܝܬܘܢ ܐܝܬ ܐܢܫ̈ܐ ܟܐ ܚܕܪܝ ܒܬܪ ܚܝ̈ܐ ܐܒܕܝܢܝ̈ܐ، ܚܝ̈ܐ ܡܬܘܡܝ̈ܐ، ܚܕܪܐ ܚܕܪܝ، ܛܥܝ ܒܬܪܝܗܝ. ܚܙܝ ܐܝܟܐ ܡܨܝ ܫܩܠܝ ܩܕ ܫܩܠܝ ܠܗܘܢ ܐܢܝ ܚܝ̈ܐ. ܘܐܝܬ ܐܢܫ̈ܐ ܐܚܟܝ ܒܩܘܪܐ ܒܩܪܝ ܒܘܬ ܚܝ̈ܐ ܐܒܕܝܢܝ̈ܐ. ܘܐܝܬ ܚܕ ܫܘܚܠܦܐ ܓܘܪܐ ܒܝܠ ܕܐܢܝ ܬܪܝ. ܐܢ ܐܢܬ ܛܥܝܬ ܝܢ ܚܕܪܬ ܒܬܪ ܚܝ̈ܐ ܐܒܕܝܢܝ̈ܐ، ܘܝܢ ܐܢܬ ܡܒܩܪܬ ܒܘܬ ܚܝ̈ܐ ܐܒܕܝܢܝ̈ܐ. ܫܘܚܠܦܐ ܓܘܪܐ ܐܝܬܢ، ܗܐ؟ ܚܕ ܐܢܫܐ ܛܥܝܐ ܒܥܐ ܕܡܫܟܚ، ܚܕ ܐܢܫܐ ܕܒܥܐ ܒܩܪ، ܐܚܟܝ ܒܥܐ معلومة، ܚܕ ܝܕܥܐ ܒܘܬ ܕܝܗ. ܐܗܐ ܙܟܝ ܡܘܚܒ̈ܝ، ܐܗܐ ܥܒܕ ܠܗ، ܝܗܘܐ ܨܗܝܐ ܠܕܐܢܝ ܚܝ̈ܐ ܐܒܕܝܢܝ̈ܐ، ܚܕܪܐ ܚܕܪܗ ܒܬܪ ܡܪܢ ܝܫܘܥ ܡܫܝܚܐ، ܡܘܚܙܐ ܠܗ ܓܢܗ. ܐܝܢܐ ܝܕܥܝܬܘܢ ܐܝܬܢ ܚܕܐ ܩܨܬ ܐܚܪܬܐ ܓܘ ܟܬܒܐ ܩܕܝܫܐ، ܓܘ ܚܕܬܐ، ܡܠܘܦܐ ܝܠܗ ܩܐ ܕܝܢ، ܗܘ ܙܢܓܝܢܐ ܗܝ ܥܕܢܐ ܐܬܐ ܠܗ ܗܪ ܓܘ ܕܐܘܐ ܩܦܠܐܘܢ ܕܐܕܝܘܡ ܩܪܐ ܠܢ، 18 ܕܠܘܩܐ، ܐܡܝܪܗ: ܡܘܕܝ ܥܒܕܢ ܩܕ ܚܝܢ ܚܝ̈ܐ ܐܒܕܝܢܝ̈ܐ، ܝܥܢܝ ܩܕ ܩܢܢ ܡܠܟܘܬܐ، ܡܘܕܝ ܥܒܕܢ؟ ܒܘܩܪܗ. ܡܪܢ ܐܡܝܪܗ: ܣܝ، ܡܘܕܝ ܝܠܗ ܟܬܝܒܐ ܓܘ ܢܡܘܣܐ؟ ܐܡܝܪܗ، ܐܡܝܪܝ ܠܗ ܐܫܬܐ ܦܘܩܕܢ̈ܐ ܡܢܝܗܝ، ܩܡ ܐܡܪ ܠܗܘܢ: ܠܐ ܩܛܠܬ، ܠܐ ܙܢܬ، ܠܐ، ܘܚܪܬܐ ܕܚܪܝܐ، ܐܡܝܪܗ: ܐܢܝ ܟܠܝܗܝ ܥܒܝܕܢ ܝܢܐ ܡܢ ܙܥܘܪܘܬܝ. ܐܡܝܪܗ: ܦܝܫ ܠܘܟ ܚܕ ܡܢܕܝ. ܗܘ ܡܢܕܝ ܝܠܗ، ܣܝ ܡܙܒܢ ܟܠ ܡܢܕܝ ܕܐܝܬܠܘܟ، ܘܗܒܠ ܩܐ ܡܣܟܢ̈ܐ، ܡܬܒ ܠܘܟ ܚܙܢܝܬ̈ܐ ܓܘ ܫܡܝܐ. ܦܫܡ ܠܗ ܐܘܐ ܐܢܫܐ ܣܒܒ ܐܝܬ ܗܘܐ ܠܗ ܪܒܐ. ܐܗܐ ܝܠܗ ܗܘ ܐܢܫܐ ܕܐܚܟܝ ܒܩܘܪܐ ܒܩܪ ܒܘܬ ܚܝ̈ܐ ܐܒܕܝܢܝ̈ܐ. ܠܐ ܬܚܡܢ، ܠܐ ܗܘܐ ܗܙܪ ܩܕ ܙܒܢ ܟܠ ܡܢܕܝ ܘܡܛܐ ܠܕܗܘ ܡܢܕܝ ܕܒܛܥܝܐ ܝܠܗ ܒܬܪܗ. ܩܐ ܗܕܟܐ ܡܘܚܒ̈ܝ، ܡܪܢ ܡܘ ܐܡܝܪܗ؟ ܐܡܝܪܗ ܗܕܟܐ ܝܠܗ ܙܚܡܬ ܩܕ ܕܐܟܝ ܝܠܗ ܚܒܠܐ ܥܒܪ ܒܢܩܒܐ ܝܢ ܒܙܐ ܕܚܡܛܐ، ܗܕܟܐ ܝܠܗ ܐܘܦ ܙܢܓܝܢܐ ܕܥܒܪ ܠܡܠܟܘܬܐ ܕܐܠܗܐ. ܣܒܒ ܡܘ؟ ܣܒܒ ܟܐ ܗܘܐ ܐܢܫܐ أناني. ܐܗܐ ܙܢܓܝܢܐ ܝܗܘܐ أناني. ܐܝܢܐ ܙܟܝ ܡܘ ܥܒܕ ܠܗ؟ ܙܟܝ ܕܝܗܘܐ ܛܥܝܐ ܒܬܪ ܚܝ̈ܐ ܐܒܕܝܢܝ̈ܐ، ܩܡ ܠܗ ܐܡܝܪܗ: ܦܠܓܘܬܐ ܕܩܢܝܢܝ ܒܝܗܒܢ ܠܗ ܩܐ ܡܣܟܢ̈ܐ. ܐܢܝ ܡܣܟܢ̈ܐ ܕܠܐ ܝܠܗ ܥܒܝܕܐ ܗܝܟ ܡܢܕܝ ܥܠܝܗܝ، ܦܠܓܐ ܙܝܠ ܠܗ. ܗܘ ܦܠܓܐ ܐܚܪܢܐ ܚܕ ܒܐܪܒܥܐ ܒܝܗܒܢ ܠܗ ܩܐ ܡܢܝ؟ ܩܐ ܕܐܢܝ ܕܝܠܗ ܙܠܝܡܐ. ܝܥܢܝ ܙܟܝ ܡܘ ܥܒܕ ܠܗ؟ ܚܣܪ ܠܗ ܟܠܗ ܙܘܙ̈ܐ، ܐܝܢܐ ܩܢܐ ܠܗ ܚܕ ܡܢܕܝ. ܩܢܐ ܠܗ ܚܝ̈ܐ ܐܒܕܝܢܝ̈ܐ. ܚܙܝ ܐܝܬ ܫܘܚܠܦܐ ܒܝܠ ܚܕ ܕܗܘܐ ܒܩܘܪܐ ܒܘܬ ܚܝ̈ܐ ܐܒܕܝܢܝ̈ܐ، ܒܘܬ ܡܠܟܘܬܐ، ܘܚܕ ܕܗܘܐ ܛܥܝܐ ܒܬܪ ܡܠܟܘܬܐ. ܗܘ ܕܛܥܝܐ ܒܬܪ ܡܠܟܘܬܐ ܟܐ ܫܒܩ ܟܠ ܡܢܕܝ ܘܐܙܠ ܒܬܪܗ. ܚܕ ܡܢܕܝ ܐܚܪܢܐ ܒܥܝܢ ܫܩܠܝܬܘܢ ܠܗ ܡܢܘܟܘܢ ܐܙܠܝܬܘܢ ܡܘܚܒ̈ܝ. ܟܬܒܐ ܩܕܝܫܐ ܡܕܟܘܪܐ ܝܠܗ، ܚܕܬܐ ܡܕܟܘܪܐ ܬܠܬܐ ܓܗ̈ܐ ܡܪܢ ܝܫܘܥ ܡܫܝܚܐ ܒܘܩܪܗ ܩܐ ܕܐܢܝ ܕܛܠܒܝ ܗܘܘ ܡܢܗ ܡܢܕܝ. ܒܘܩܪܗ ܡܢܝܗܝ: ܡܘܕܝ ܒܥܝܬܘܢ؟ ܬܟܪܝܬܘܢ ܠܗ ܐܢܝ ܬܪܝ ܬܠܡܝ̈ܕܐ ܕܝܘܚܢܢ، ܗܝ ܥܕܢܐ ܕܝܘܚܢܢ ܟܠܐ ܠܗ ܐܡܝܪܗ: ܐܗܐ ܝܠܗ ܦܐܪܐ ܕܐܠܗܐ، ܝܘܚܢܢ ܡܥܡܕܢܐ. ܟܠܐ ܠܗ ܐܡܝܪܗ: ܐܗܐ ܝܠܗ ܦܐܪܐ ܕܐܠܗܐ ܫܩܠ ܠܗ ܚܛܝܬܐ ܕܥܠܡܐ. ܬܪܝ ܬܠܡܝ̈ܕܐ ܕܝܗ ܡܨܝܘܬܐ ܝܗܘܘ، ܫܡܥܐ ܝܗܘܘ ܠܝܘܚܢܢ. ܫܒܝܩ ܠܗܘܢ ܩܐ ܝܘܚܢܢ، ܙܝܠ ܠܗܘܢ ܒܬܪܗ، ܒܬܪ ܕܡܪܢ ܝܫܘܥ ܡܫܝܚܐ. ܗܝ ܥܕܢܐ ܡܪܢ ܚܙܐ ܠܗ ܐܝܬܢ ܐܢܫ̈ܐ ܒܐܬܝܐ ܒܬܪܗ، ܐܬܐ ܠܗ ܐܠܝܗܝ ܐܡܝܪܗ: ܡܘܕܝ ܒܥܝܬܘܢ؟ ܐܢܝ ܐܡܝܪܗܘܢ ܩܐ ܡܪܢ: ܒܥܝܚ ܝܕܥܚ ܐܝܟܐ ܟܐ ܗܘܝܬ. ܐܡܝܪܗ: ܬܝܡܘܢ ܒܬܪܝ. ܗܝ ܕܐ ܡܪܢ ܐܡܝܪܗ: ܡܘ ܒܥܝܬܘܢ؟ ܘܚܕܐ ܐܚܪܬܐ ܝܗܘܐ ܐܗܐ ܩܨܬ ܕܐܕܝܘܡ ܩܡ ܩܪܚ ܠܗ ܩܐ ܕܝܘܟܘܢ، ܕܗܘ ܣܡܝܐ ܕܩܪܐ ܠܗ ܒܡܪܢ، ܡܪܢ ܟܠܐ ܠܗ ܐܡܝܪܗ: ܡܘ ܒܥܝܬ؟ ܚܕܐ ܓܗܐ ܐܚܪܬܐ. ܘܡܬܝ ܒܐܡܪܐ ܝܗܘܐ ܬܪܝ ܝܢܐ ܣܡܝ̈ܐ. ܐܝܢܐ ܠܘܩܐ ܘܡܪܩܘܣ ܒܐܡܪܐ ܝܢܐ ܚܕ، ܗܪ ܗܝ ܩܘܡܬܐ، ܗܪ ܗܝ، ܗܘ ܦܘܠܚܢܐ ܕܡܪܢ ܦܠܚ ܠܗ. ܡܪܢ ܐܡܝܪܗ ܩܐ ܕܗܘ ܣܡܝܐ: ܡܘ ܒܥܝܬ ܥܒܕܢ ܠܘܟ؟ ܡܘ ܒܥܝܬ؟ ܐܡܝܪܗ: ܒܥܝܢ ܚܙܢ. ܐܡܝܪܗ: ܗܝܡܢܘܬܘܟ ܩܡ ܡܚܝܐ ܠܘܟ. ܚܙܐ ܠܗ ܘܙܝܠ ܠܗ ܒܬܪ ܡܪܢ. ܘܚܕܐ ܓܗܐ ܐܚܪܬܐ ܡܪܢ ܒܩܘܪܐ ܝܠܗ، ܒܐܡܪܐ ܝܠܗ: ܡܘܕܝ ܒܥܝܬܘܢ؟ ܩܐ ܡܢܝ؟ ܩܐ ܝܡܐ ܕܒܢܘܢ̈ܐ ܕܙܒܕܝ. ܝܡܐ ܕܒܢܘܢ̈ܐ ܕܙܒܕܝ، ܙܒܕܝ ܐܬܐ ܠܗ ܘܒܪܝܟ ܠܗ ܩܡ ܡܪܢ ܘܛܠܒ ܠܗ ܚܕ ܡܢܕܝ ܡܢ ܡܪܢ. ܡܪܢ ܐܡܝܪܗ: ܡܘܕܝ ܒܥܝܬ؟ ܛܠܒ ܠܗ ܚܕ ܡܢܕܝ. ܡܪܢ ܐܡܝܪܗ: ܚܕ ܡܢ ܒܢܘܢ̈ܝ ܝܬܒ ܡܢ ܝܡܝܢܘܟ ܘܚܕ ܝܬܒ ܡܢ ܣܡܠܘܟ ܓܘ ܡܠܟܘܬܘܟ. ܡܪܢ ܐܡܝܪܗ: ܠܐ ܝܬܘܢ ܒܝܕܥܝܐ ܡܘܕܝ ܝܬܘܢ ܒܛܠܒܐ. ܣܒܒ ܐܗܐ ܠܐ ܝܠܗ ܩܐ ܕܝܘܟܘܢ، ܝܠܗ ܩܐ ܕܐܢܝ ܕܝܠܗ ܦܝܫܬܐ ܗܘܙܪܬܐ ܩܐ ܕܝܗܝ. ܬܠܬܐ ܓܗ̈ܐ ܐܡܝܪܐ ܠܗ ܡܪܢ، ܬܪܝ ܩܡ ܡܕܥܪ ܠܗܘܢ ܒܥܘܬܝܗܝ ܘܚܕ ܠܐ ܩܡ ܡܕܥܪ ܠܗܘܢ. ܐܝܡܢ ܡܢܗ ܠܐ ܡܘܕܥܪ؟ ܡܘܕܥܪ ܠܗ ܐܘܢ ܕܝܗܘܐ أناني. ܐܘܢ ܕܝܗܘܐ ܐܚܟܝ ܡܚܘܒܐ ܓܢܗ. ܡܢܝ ܝܠܗ ܩܒܝܠ ܠܗ ܚܝ̈ܐ ܐܒܕܝܢܝ̈ܐ؟ ܗܘ ܕܡܘܚܒ ܠܗ ܙܘܙ̈ܐ ܒܘܫ ܙܘܕܐ ܡܢ ܡܠܟܘܬܐ ܕܫܡܝܐ. ܐܢܝ ܬܪܝ ܫܩܠ ܠܗܘܢ. ܕܐܙܠ ܒܬܪ ܡܪܢ، ܡܪܢ ܒܬ ܐܡܪ ܬܐ ܚܙܝܡܘܢ. ܘܕܒܥܐ ܚܙܐ، ܠܐ ܐܚܟܝ ܚܙܝܬܐ ܕܦܓܪܐ، ܐܠܐ ܒܘܬ ܪܘܚܐ ܐܠܗܐ ܒܬ ܝܗܒܠ ܠܗ ܩܕ ܦܬܚ ܠܗܘܢ، ܩܕ ܡܕܥ ܩܐ ܕܝܗܝ ܡܘܚܒ̈ܝ، ܩܕ ܚܙܝܡܘܢ ܐܘܪܚܐ ܩܕ ܡܛܝܬܘܢ. الأناني، ܐܢܢܝܐ ܕܡܚܒ ܓܢܗ ܠܐ ܫܩܠ ܘܠܐ ܡܛܐ ܠܚܝ̈ܐ ܐܒܕܝܢܝ̈ܐ. ܐܝܢܐ ܐܘܢ ܕܝܠܗ ܒܕܘܙܘܬܐ ܣܡܝܐ، ܒܕܘܙܘܬܐ ܨܗܝܐ ܝܠܗ ܩܕ ܚܕܪ ܘܡܫܟܚ ܠܚܝ̈ܐ ܐܒܕܝܢܝ̈ܐ، ܡܪܢ ܩܐ ܕܗܘ ܒܬ ܝܗܒܠ ܠܗ. ܒܬ ܝܗܒܠ ܩܐ ܕܝܗ. ܡܓܕ ܐܢܫܐ ܒܛܥܝܐ ܝܠܗ، ܬܝܘܒܐ ܝܠܗ، ܘܒܚܕܪܐ ܝܠܗ، ܘܒܥܐ ܫܒܩ ܟܠ ܡܢܕܝ ܕܥܠܡܐ، ܐܚܟܝ ܩܢܐ ܚܝ̈ܐ ܐܒܕܝܢܝ̈ܐ، ܡܪܢ ܩܐ ܕܗܘ ܒܬ ܐܡܪ ܐܕܝܘܡ ܗܘܐ ܠܗ ܚܝ̈ܐ ܓܘ ܕܐܗܐ ܒܝܬܐ، ܓܘ ܕܐܗܐ ܐܢܫܐ ܡܘܚܒ̈ܝ. ܐܢܝܘܬܐ ܠܐ ܡܡܛܝܐ ܠܢ ܠܚܝ̈ܐ ܐܒܕܝܢܝ̈ܐ. ܐܝܢܐ ܗܘ ܕܕܒܚ ܘܕܫܒܩ ܟܠ ܡܢܕܝ ܘܐܙܠ ܒܬܪ ܡܪܢ، ܐܘܢ ܒܬ ܚܝܐ ܚܝ̈ܐ ܐܒܕܝܢܝ̈ܐ. ܐܠܗܐ ܒܪܟ ܠܘܟܘܢ، ܐܠܗܐ ܡܢܬܐ ܡܢܘܟܘܢ ܡܘܚܒ̈ܝ، ܐܠܗܐ ܩܒܠ ܠܗ ܡܢܝ ܡܢܘܟܘܢ، ܘܡܪܚܡ ܥܠܢ ܐܚܢܢ ܚܛܝ̈ܐ ܐܝܟ ܕܗܘ ܣܡܝܐ ܕܐܡܝܪܗ: ܝܐ ܒܪܘܢܐ ܕܕܘܝܕ ܡܪܚܡ ܥܠܝ. ܐܘܦ ܐܕܝܘܡ ܒܐܡܪܚ: ܝܐ ܒܪܘܢܐ ܕܕܘܝܕ ܡܪܚܡ ܥܠܢ، ܐܚܢܢ ܝܘܚ ܚܛܝ̈ܐ، ܩܒܘܠ ܠܢ ܘܗܒܠ ܠܢ ܚܝ̈ܐ ܐܒܕܝܢܝ̈ܐ. ܐܡܝܢ.